ନନୀ, ତାହେଲେ ଭଗବାନକୁ ପାଇବା ଲାଗି, ହେଲେ ଭଗବାନକୁ ପାଇବା ଲାଗି ତାହେଲେ କେତେ କେତେ ଋଷି ମୁନି ମାନେ ଜପ ତପ କରୁଛନ୍, ହେଲେ ଭଗବାନକୁ ନି ପାଇବାର ବହେନ। ହେଲେ ଆମର କେତେ ନି ଭାଗ୍ୟ ଢୁଲିଆ ମାମୁଁ, ଆମର କେତେ ନି ଭାଗ୍ୟ ଯେ ଆଜ୍ ଶ୍ରୀକୃଷ୍ଣ ଭଗବାନ ଆମର ଘରକେ ଆଜ୍ ବିରାଜମାନ କରିଛନ୍। ତମେ ତରି ଗଲ ଗୋ। ଯେ ଢୁଲିଆ ପିଲା ଗୋ, ତାହେଲେ ଇଆଡ଼େ ମେଘ ତ ଘଡ଼ଘଡ଼ୁଛେ, ଗୁଟେ ପଚରନ। ସତେ ଆଗୋ କଳା କାହ୍ନୁ ମୋର ଗୋପତି ଲୋକ, ମତେ ରତି ମାଗୁଅଛ କଳା ମାଣିକ, ମତେ ରତି ମାଗୁଅଛ କଳା ମାଣିକ, କଳା କାହ୍ନୁ ଗୋ ମୋର ଗୋପତି ଲୋକ ଗେହ୍ଲା ପ୍ରିୟ ବାଳକ। ଢୁଲିଆ ମାମୁଁ ଗୋ, ସେନ କାଣା ହେଇଛେ ଜାନିଛ? ଆଗୋ ମୋର ନାମ ଆଗୋ ତୁମ ନାମ ପଛେ। ଢୁଲିଆ ପିଲା, ଆମର ନାରୀ ମାନେ ସତ୍ୟ, ତ୍ରେତୟା, ଦ୍ୱାପର କଲି। ହେଲେ ଆମର ନାରୀ ମାନଙ୍କର ନା ସତ୍ୟ, ତ୍ରେତୟା, ଦ୍ୱାପର କଲି, ଚାରି ଯୁଗରେ ଆମର ନାରୀ ମାନେ ଆଘ ଅଛନ୍। ଆଘେ ଅଛନ୍। ହଁ, ଆଘେ ଅଛନ୍। କହ ତ କେନ୍ତା ବତରେ ଆଘେ। ଓ, କେନ୍ତା କରି ଅଛନ୍ ବୋଲଛ ଗୋ ମାମୁଁ? ସତ୍ୟ ଯୁଗରେ କାଣା ହେଇଛେ ଜାନିଛ? ସତ୍ୟ ଯୁଗରେ ଲକ୍ଷ୍ମୀ ଏବଂ ନାରାୟଣ। ତୁମର ନା ପଛେ ଅଛି କି ନି ବାବୁ? ତ୍ରେତୟା ଯୁଗରେ କେଁ ବସନ୍ ଜାନିଛ ନନି? ତ୍ରେତୟା ଯୁଗରେ ସୀତାରାମ ବସନ୍। ହେଲେ ଦ୍ୱାପର ଯୁଗରେ କେଁ ବସନ୍ ଜାନିଛ ଗୋ ମାମୁଁ? ଦ୍ୱାପର ଯୁଗରେ ରାଧା କୃଷ୍ଣ ବସନ୍। ଏବଂ କଲି ଯୁଗରେ କେଁ ବସନ୍ ଜାନିଛ ବୁହେ? ଓ, ତମେ ନି ଜାନବା? ଯେନ୍ ମାନେ ତ୍ରିପୁରୁଷକେ ରହିଥିବେ, ଯେନ୍ ମାନେ ତ୍ରିପୁରୁଷକେ ରହିଥିବେ, ଯଦି ଗାଁରେ ଯଦି ଚାଲି ଯାଉଥିବେ ଜୁଲି କରି ବେଲେ ମାମୁଁ, କେଁ ବସନ୍ ଜାନିଛ ଗୋ ମାମୁଁ? ଦେଖ, ଦେଖ, କେନ୍ ଗାଁରେ ଯେ ମେହେଜି ମନୁଷ ହେଲେ କେନ୍ତା, ପହେଲା ମେହେଜି ବୋଲବ ତା ତୁମେ ମାନେ। ପହେଲା ମେହେଜି ମନୁଷ ହେଲେ କେନ୍ତା ଯାଉଛନ୍ ବୋଲବ। ମାମୁଁ ଗୋ, ଆଗୋ ତୁମ ନାମ, ଢୁଲିଆ ପିଲା, ଆଗୋ ମୋର ନାମ ଆଗୋ ତୁମ ନାମ ପଛେ। ଆଗୋ କାହିଁକି ହୋଇଲା ହୋ ପଙ୍କଜ ମୁଖ, କଳା କାହ୍ନୁ ଗୋ ମୋର ଗୋପତି ଲୋକ ଗେହ୍ଲା ପ୍ରିୟ ବାଳକ। ବାବୁ ଗୋ, କହ ରାଧା କୃଷ୍ଣ, କହ ରାଧା କୃଷ୍ଣ, ତୁମେ କହ ରାଧା କୃଷ୍ଣ ବିଭା ଚରିତ୍ର, କଳା କାହ୍ନୁ ଗୋ ମୋର ଗୋପତି ଲୋକ ଗେହ୍ଲା ପ୍ରିୟ ବାଳକ। ଢୁଲିଆ ମାମୁଁ, ଯେତେବେଲେ ରାଧା କୃଷ୍ଣ ବିବାହ କରିଥିଲେ, ଆଜ୍ଞା ମାନେ ଜଗତର ବନ୍ଧୁ ମାନେ ବି କହେସନ୍, କିମ୍ବା ବୁଢ଼ା ବବା ମାନେ ବି କହେସନ୍, ହେଲେ ରାଧା କୃଷ୍ଣ ବିବାହ ନି ବସନ୍। ସେହି ଆଜ୍ଞା ମାନେ ବି ସତ୍ କହେସନ୍, ଆରୁ ମୁଇଁ ବି ସତ୍ କହୁଛେଁ। ଏଟା କେନ୍ ସମୟର କଥା ଜାନିଛ ଗୋ ମାମୁଁ? ଏ ସେହି ଧୂଲି ଖେଲ କିମ୍ବା ବାଲ୍ୟ କାଲର କଥା। ଛୋଟ ବେଲର କଥା ଗୋ ମାମୁଁ। ଆଗୋ ବିବାହ ହେଲା ବେଲେ କେ ଥିଲା ବ୍ରାହ୍ମଣ? ଯେତେବେଲେ ରାଧାକୃଷ୍ଣ ବିବାହ ହେଇଥିଲେ, ଆଗୋ ବିବାହ ହେଲା ବେଲେ କେ ଥିଲା ବ୍ରାହ୍ମଣ, କିଏ ଫିଟାଇଥିଲା ଜାତକ, କଳା କାହ୍ନୁ ଗୋ ମୋର ଗୋପତି ଲୋକ ଗେହ୍ଲା ପ୍ରିୟ ବାଳକ। ବାବୁ ଗୋ, ଆଗୋ ଶଳା ବିଧା କିଏ ମାଇଲା, ମଉଳା ଭାର କିଏ ଆଣିଲା? ଆଗୋ ମାମୁଁ, ଯେତେବେଲେ ରାଧାକୃଷ୍ଣକେ ବିବାହ କରିଛନ୍, ସେତେବେଲେ ଶଳା ବିଧା କିଏ ମାରିଥିଲା, ମଉଳା ଭାରଟା କିଏ ଆଣିଥିଲା? ଆଗୋ ବିବାହ ହେଲା ବେଲେ ସେହି ବେଦୀ ସାଲେ, ବିବାହ ହେଲା ବେଲେ ସେହି ବେଦୀ ସାଲେ, ଆଗୋ କେଉଁ ଦିଗେ ଥିଲା ହୋ ଦୁହିଁଙ୍କର ମୁଖ, କଳା କାହ୍ନୁ ଗୋ ମୋର ଗୋପତି ଲୋକ ଗେହ୍ଲା ବ୍ରଜ ବାଳକ। ଯେତେବେଳେ ରାଧାକୃଷ୍ଣ ବିବାହ ହେଇଥିଲେ, ଆଗୋ ବିବାହ ଘରେ କେଉଁ ବାଦ୍ୟର ନାଦ ଦେଉଥିଲା ଗୋ କାହ୍ନୁ ହେଇ ଶବଦ? ବିବାହ ଘରେ କେଉଁ ଭୋଜି ହୋଇଥିଲା? ବିବାହ ଘରେ କେଉଁ ଭୋଜି ହୋଇଥିଲା? ଇମା ତାହା କହିଦେବ ବ୍ରଜ ବାଲକ। କଲା କାହ୍ନୁ ଗୋ ମୋର ଗୋପ ତିଲକ, ଗେହ୍ଲା ବ୍ରଜ ବାଲକ। ମାମୁଁ, କୃଷ୍ଣ ମାନେ କହେସନ୍, ଇଟା ସବୁ କୃଷ୍ଣ ମାନେ କହେସନ୍। ଆଜକା ଆମର ମାହାର ପୁଲେ ଗୁଟେ କଥା ପଚରାମା। ଯେତେବେଲେ ରାଧା କୃଷ୍ଣ ବିବାହ ହେଇଥିଲେ, ବେଲେ ସେ ଜାଗାରେ ବେଦୀ ବନେଇଥିଲେ। ଯେତେବେଲେ ବେଦୀ ବନେଇଥିଲେ ନନୀ, ଯଦି ବି ବେଦୀ ବନେଇଥିଲେ, କେନୁ ମାଏଟ୍ ଆନିଥିଲେ, କେତେ ଭାର ମାଏଟ୍ ଆନିଥିଲେ, ତାହେଲେ କେତେ ପ୍ରକାରେ ବେଦୀ ବନେଇଥିଲେ? ମାମୁଁ ଗୋ, ଯେତେବେଲେ ବେଦୀ ବନେଇଛେ ବେଲେ ନି ହେ ମାମୁଁ, ତାହେଲେ କେତେ ଭାର ମାଟି ଆନିଥିଲେ, ତାହେଲେ କେତେ ପ୍ରକାରରେ ବେଦୀ ବନେଇଥିଲେ, ଇ କଥା କହେବେ ମାମୁଁ। ଆର ରୁଖା କୁଲସା ମାନେ ଗଡୁ ମାନେ କିଏ ହେଇଥିଲେ, ତାହେଲେ ମୋଡ଼ ଢାଲି କିଏ ଆନିଥିଲେ? ଯେତେବେଲେ ମୋଡ଼ ଢାଲି ଆନିଥିଲେ, କିଏ କାଟିଥିଲା, ହେଲେ କେତେ ଚୋଟରେ କାଟିକେ ସେ ମୋଡ଼ ଢାଲିକେ ଆନିଥିଲେ, ଇ କଥା କହେବେ ମାମୁଁ। ଆର୍ ଗୁଟେ କଥା ଗୋ, ଆର୍ କାମ୍ କରୁଛନ୍ ଜାନିଛ ମାମୁଁ? ଯେତେବେଲେ ବେଦୀ ସାଲେ ମାମୁଁ, ଆମ୍ ତୋରାନ୍ ମାରସନ୍ ଜାନିଛ? ସେ ଆମ୍ ପତର କିଏ ହେଇଥିଲେ? ଆର୍ ମୋଡ଼ରେ ମାମୁଁ ସବେ ବି ଦେଖି ପାରୁଥିବ, ମୋଡ଼ରେ କିନି ଆମର ଏନ୍ତା ଟେଚ୍ ବାଗିର୍ କଲେ ବି ମୋଡ଼ରେ ନନୀ ଜାମଡାଲ ନିହାତି ଦେସନ୍, ଖଣ୍ଡେ ଦି ଖଣ୍ଡ କି ତିନି ଖଣ୍ଡ ନିହାତି ଦେସନ୍। କେଁଥିର ଲାଗି ଦେସନ୍? ଇ କଥାବାର୍ତ୍ତା କହେଲେ ଗୋ ବାବୁ ଘରକେ ଆନମୁ, ଦହି ମହି କରି ଦେମୁ, ପେନ୍ ବି ଗଲି ବସଲାନ। ଯେ ଏତ୍କି ଭଲ ପାଉଥିଲ। କାଁ ବୋଇଲ? ଏତ୍କି ଭଲ ପାଉଥିଲ ମତେ ଯେ ହେ ମୁଇଁ ଗାଁ ଚରେ ଯାଉଥିଲା ବେଲେ, ଆଗୋ ବାବୁ ପାଏନ୍ ବର୍ଷିବା ଛତା ନେଇଥିଲ। ମୋର୍ ମାଇସି କାଁ ବୋଲେ କଟା ଝୁଟା ମାରିଦେବ, ଚପଲ ନେଇଛ କି ନି ଗା? ଏତ୍କି ଭଲ ପାଉଥିଲ, ଆର୍ ଇହାଦେ ପିତା ଲାଗିଗଲା ଗୋ ମାଇ। ମା ଗୋ, ମା କେଁ ବୋଲି ତମକୁ ଜାନମୁ ଯେ ଆମର ଭଞ୍ଜା ଆଇଛନ୍ ବୋଲି କରି। ଏ ପିଲା। ହଁ, ହଁ। ଏ ପିଲା, ଗଲା ପିଲା ପଲାୟା ତୋର ଘରରେ କଲା କାହ୍ନୁ ଲବାର। ଇ ପିଲାର କଥା ଜାନିଛ କି ମାମୁଁ? ଏ ପିଲା, ଏ ପିଲା, ଗଲା ପିଲା ପଲାୟା ତୋର ଘରରେ କଲା କାହ୍ନୁ ଲବାର। ହଏ ଗୋ କଲା କାହ୍ନୁ ଲବାର, ହଏ ଗୋ କଲା କାହ୍ନୁ ଲବାର। ହଁ। ସଖା, ଇ ମୋର୍ ମାଇ ଘରକେ କାଁ ଜିନିଷଟେ ମୁଇଁ ମାଗିଥିଲି? ହେଁ? ଖାଲି ମନ୍ ଟିକେ ଦିଅ ବୋଲିକରି ଆସିଛେ ଯେ। ମୋର୍ ମାଉସୀ ବି। ଆରେ ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ତତେ ନାଇଁ ମାଗିଥିଲି ଧନ। ଆରେ ଭଲ ପାଉଥିଲୁ ବୋଲି ଗୋ ମାଇ, ତତେ ମାଗିଥିଲି ଟିକେ ମନ। ମତେ ଭୁଲି ଗଲୁ, ମତେ ପାସୋରି ଦେଲୁ, କାଣା ପାଇଲୁ କହ କହ ମୋର୍ ଛଏଲା। ହେ ଦିଲ୍ ମୋର୍ ଖର୍ ଖର୍ ହେଇଗଲା ରେ। ଆରେ? ଏ ମୋର୍ କଲଜା ଥିନ୍। ଚଡ଼ ବାଜି ଗଲା। ହେ ନାଇଁ ମାଗିଥିଲି ବଙ୍ଗଲା ଗାଡ଼ି, ତତେ ନାଇଁ ମାଗିଥିଲି ଧନ। ଭଲ ପାଇ କରି ଦିଲ ଦେଇଥିନି, ତତେ ମାଗିଥିଲି ଟିକେ ମନ। ମତେ ଭୁଲି ଗଲୁ, ପାସରି ଦେଲୁ, ଭୁଲି ଗଲୁ, ପାସରି ଦେଲୁ, କାଣା ପାଇଲୁ, କହ କହ ମୋର୍ ଛଏଲା। ହେ ଦିଲ ମୋର ଖଣ ଖଣ ହେଇଗଲା ରେ, କଲଜା ଥି ଚଡ଼ ବାଜିଗଲା। ଦିଲ ମୋର ଖଣ ଖଣ ହେଇଗଲା ରେ, କଲଜା ଥି ଦାଗ ଲାଗିଗଲା। ହେ, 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 ହେ। ଦିଲ ମୋର ଖଣ ଖଣ ହେଇଗଲା ରେ। କି? ଏ ଖୁଜି ନୁରି ପାଇଥିଲି ତତେ ରେ, ଧନରେ ସୁନାରେ। ଆମକେ କାଣା ବାଧୁଛେ ରେ ବାବୁ? ଲୋକର କଲଜା ଛିଡ଼ି ଯାଉଛେ ତ ଏ ଜାନବ କେଁ? ହେ ଖୁଜି ନୁରି ପାଇଥିଲି ତତେ ରେ, ସୁନାରେ ଧନରେ ଆଖିର୍ ପାନି ପିଆଲୁ ମତେ। ତତେ ଭୁଲି କେନ୍ତା କହ ରହେମି, ଧନ ଗୋ ସୁନାରେ ଯିଏ ମାରିଦେଲେ ବି ମତେ। ଆରେ ସୁଇଚ୍ ଅଫ୍ ହେଇଗଲେ ବି ଖୁଲମି। ଆରେ କଥା ନାଇଁ ହେଲେ, ତତେ ନାଇଁ ଦେଖିଲେ, ଆରେ ତୁଇ ମତେ ଫୋନ୍ ନାଇଁ କଲେ, କେନ୍ତା କରମି କହ କହ ମୋର୍ ଛହେଲା। ହେ ଦିଲ ମୋର ଖଣ ଖଣ ହେଇଗଲା ରେ, କଲଜା ଥି ଚଡ଼ ବାଜିଗଲା। ଦିଲ ମୋର ଖଣ ଖଣ ହେଇଗଲା ରେ, କଲଜା ଥି ଦାଗ ଲାଗିଗଲା। ବିହା ଚରିତ୍ର ଯେନ୍ ପଚରେଇଥିଲ, ହେଲା କାଁ? ବିହା ଚରିତ୍ର ଯେନ୍ ପଚରେ। ବିହା ଚରିତ୍ର ଏଇଟା ହେଇଗଲା ବୋଲଛ। ଓଇ। ହେଲେ ଏଇଟା ଖଣ ଖଣ ଦିଲ ଦିଟା ହେଇଗଲା ବୋଲ। ହେଲେ କଥା ଅଛି ନନି। କାଁ ବୋଲି କରି ଗୋ? ଲୁହାକୁ କପେଣ, ଆରେ ଲୁହୁରା ଗଣିଛେ ଗୋ, ପିଠି କରିଦେ ବଲମ୍ବ। 14 ବ୍ରହ୍ମାଣ୍ଡ ଗୋ ଏକମତ ହେଲେ, 14 ବ୍ରହ୍ମାଣ୍ଡ ମା ଏକମତ ହେଲେ, ଛାଡ଼ି ନାଇଁ ଦିଏ ଜମ୍ବରେ ନୀଲଜ, ଛାଡ଼ି ନାଇଁ ଦିଏ ଜମ୍ବ ଗୋ। ଏ ନନି, ଆରେ ଲୁହାକୁ କପେଣ ଲୁହୁରା ଗଡ଼ିଛେ, ପିଟି କରିଦେବ ଲମ୍ବ। 14 ବ୍ରହ୍ମାଣ୍ଡ ଏକମତ ହେଲେ ଛାଡ଼ି ନାଇଁ ଦିଏ ଜମ୍ବ। ଆର୍ ଗୁଟେ କଥା ଅଛି ନନି, ମରଣ କାଲେ ନିଦ୍ରା ଗଲେ, ଯମ କି ଛାଡ଼ି ଦେବ ଭଲେ। କାଣା ହେ ଇ ଗାଁ ସାରା ସବେ ହେଲେ ମାମୁଁ, ଯେତେବେଲେ ମଲା ବେଲକେ ମୁଇଁ ଶୁଇ ପଡୁଛେଁ, ଯମକେ ନି ନିଅ ବେଲେ କାଣା ସେ ଛାଡ଼ବେ କେଁ? ସିଓର ନେବେ। କାଣା ଇ ଖଣ ଖଣ ଦିଲ ଥିଟା କାଣା ବିବାହ ଚରିତ୍ର ହେଇଗଲା? ଯେନ୍ଟା କୁହେ ସେଟା କହ ବାବୁ। ଡଁଡ଼, ରାଧା କୃଷ୍ଣକେ ନେଇକରି ଆଜ୍ଞା ଡଁଡ଼। ଜୀବ ଆତ୍ମାକେ ନେଇକରି ଡଁଡ଼। ରାଧା ହେଲେ ଜୀବ, କୃଷ୍ଣ ହେଲେ ପରମ। ଏ ଜୀବ ଆତ୍ମାକେ ନେଇକରି ଆଜ୍ଞା ଅତି ସୁନ୍ଦର ଭାବରେ ଗୋଟେ ପ୍ରଶ୍ନଟେ କରିଛନ୍। ଯାହା ବି ଜାଣିଥିବା ଦେମା ଆଜ୍ଞା। ତେଣୁକରି ଆଉ ଗୋଟେ କଥା କହେସନ୍ ସଖା ଯେ ରାଧା ହେଲେ ଜୀବ, କୃଷ୍ଣ ହେଲେ ପରମ, ଦୂତୀ ହେଲେ ଦୁଃଖ ଫଳ। ବାଣୀ କିଏ? ମୁକୁନ୍ଦ କହୁଛେ ବୋ। ଏଇଟା ତାର ମାନେ ତେଣୁକରି କାଣା ହେଇଛେ ଜାଣିଛ? ଆଗୋ ବିଦୁ ବଦନୀ ଗୋ ମୋର ପରାଣ ମିତ। ଆଗୋ ଶୁଣ ରାଧା କୃଷ୍ଣ, ଶୁଣ ରାଧା କୃଷ୍ଣ ଗୋ, ଶୁଣ ରାଧା କୃଷ୍ଣ। ଆଗୋ ଶୁଣ ରାଧା କୃଷ୍ଣ ବିବାହ ଚରିତ୍ର ଗୋ। ବିଦୁ ବଦନୀ ଗୋ, ବିଦୁ ବଦନୀ ଗୋ ପରାଣ ମିତ। ରାଧା ନା କାଏଁ ହେଲା ଯେ ଆଘେ ହେଲା? କୃଷ୍ଣର ନା କାଏଁ ହେଲେ ପଛେ ହେଲା? କାହିଁକି ପଛେ ହେଲା? ନାରୀ ମାନଙ୍କର ନା ଯୁଗ ଯୁଗ ଧରି ମହାଶୟ ବୁଝାଲେ, ଆମର ରାଧା ମହାଶୟ, ଯେ ରାଧା ନା କାଁ କରି ଆଘେ ହେଲା ଆର୍ କୃଷ୍ଣ ନା କାଁ ହେଲା ଯେ ପଛେ ହେଲା। ରାଧା କୃଷ୍ଣ କାଁ ଯେ ବୋଲସନ୍, କୃଷ୍ଣ ରାଧା ବୋଲି ତ ନାଇଁ କହନ୍। ରାଧା କୃଷ୍ଣ, ରାଧା କୃଷ୍ଣ ବୋଲସନ୍। କାଏଁ ଆଘେ ହେଲା ଜାଣିଛ? ଆଗୋ ତୁମେ ତ୍ରିପୁରା ଗୋ ବେଶ ଧରି ଭେଟାଇଥିଲ ଗୋ ନବ ଚତୁରୀ। ସେହି ଋଣ ଗୋ ତୁମର ସୁଝିବାକୁ ରାଧା ନାମ ଆଗେ ଗୋ କୃଷ୍ଣ ପଛେ ତ। ବିଦୁ ବଦନୀ ରସ ରଙ୍ଗିନୀ, ବିଦୁ ବଦନୀ ଗୋ ପରାଣ ମିତ। ଦିନେ ତ୍ରିପୁରା କାଣା କରିଥିଲେ? ଭଗବାନ କୃଷ୍ଣ ଦିନେ କହିଲେ, ଯାହାର ଅଙ୍ଗମଲିରୁ ମୁଇଁ ଜନ୍ମ ହେଇଛେ, ସେ ନିଦା ବିଷ୍ଣୁଙ୍କର ଅଙ୍ଗମଲିରୁ କୃଷ୍ଣ ଭଗବାନ ଜନ୍ମ ହେଇଛନ୍, ମାନବ କୃଷ୍ଣ। ଶ୍ରୀନିଦା ବିଷ୍ଣୁଙ୍କର ଅଙ୍ଗମଲିରୁ ଜନ୍ମ ହେଲି ମୁଁ ବିଷ୍ଣୁ ଅଂଶରୁ, ସେ ମତେ ଦେଲେ ଆଦେଶ। ରାଧା ହେବ ଜାତ ଦ୍ୱାପର ଯୁଗେ ତ ଯାଇ କର କେଲି ରସ, ମାନବ କୃଷ୍ଣ ମୋହିତ। ଯେତେବେଲେ ସେ ମାନବ କୃଷ୍ଣ କାଣା କରୁଛନ୍? ନିଦା ବିଷ୍ଣୁଙ୍କର ରାସ ଦେଖବାର ଗେଛନ୍। ସେଟା ତ୍ରିପୁରା କାଣା କଲେ? କାଣା କଲେ? ଗେଟ୍ ଯୁଗୁଆ ଥିଲେ ଗୋ ମାଇ। ସେନ କୃଷ୍ଣକେ ଆଗୋ ନାରୀ ବେଶ କରିଥିଲେ ଗୋ ଜାଣ, ରାସ ମତେ ଦେଖାଇଲେ ଗୋ ଧନ। ସତେ ଏଇଟା? ସେହି ଋଣ ତୁମର ସୁଝିବାକୁ ରାଧା ନାମ ଆଗେ ଗୋ କୃଷ୍ଣ ପଛେ ତ, ବିଦୁ ବଦନୀ ମାଇ ପରାଣ ମିତ। ତୋର ଲାଗି ଧନରେ ମୁଇଁ ପାଗଲ ହେଲି ନା, ତୋର ଲାଗି ଧନରେ ମୁଇଁ ପାଗଲ ହେଲି ନା। ତେଣୁକରି ତ୍ରିପୁରା କୃଷ୍ଣ ଭଗବାନଙ୍କ ନାରୀ ବେଶ କଲେ ଆର୍ ବିଷ୍ଣୁଙ୍କର ରାସ ଦେଖାଲେ। ତେଣୁକରି ସେ ତ୍ରିପୁରାକେ ଭଗବାନ କାଁ ବୋଇଲେ ଜାଣିଛ ସଖା? ତମେ ରାଧା ରୂପରେ ଜନ୍ମ ହେବ, ଆର୍ ଏ କୃଷ୍ଣ ମାନବ କୃଷ୍ଣ ରୂପରେ ଜନ୍ମ ହେବ। ତେଣୁକରି ରାଧା ନାଁ ଆଗେ ରହେଲା, କୃଷ୍ଣ ନାଁ ପଛେ ରହେଲା। ତାପରେ କହିଲ, କେତେ ଭାର ମାଟ ପଡି ହଏ ବୋ, ଦୁଇ ଟ୍ରାକ୍ଟର କି ତିନି ଟ୍ରାକ୍ଟର ମାଟ ପଡିଥିବା। କାଁ ବୋଇଲ, କାଁ ବୋଇଲ ବାବୁ? ଦୁଇ ଟ୍ରାକ୍ଟର କି ତିନି ଟ୍ରାକ୍ଟର ହେନ୍ତା ମାଟ ଆନିକି ପକେଇଥିବା। ଓହୋ। କେହେନ ଠକି ନି ପାରଲ ଯେ କାଣା ଇ ଗାଁ କିରା ଠକେଇଛ, ତିନି ଟ୍ରାକ୍ଟର କି ଚାରି ଟ୍ରାକ୍ଟର ଟଲି ହିସାବେ ଇଟା ହିସାବ କରୁଛ। ଆରେ ଟେନ୍ ସାମାନ ମୋର ଶିବ ମାମୁଁଟା ଲାଗିଥିବା, ଉପର ବାହାରଲୁ ସିଧା କୁରାଢ଼ ଲାଗବା। ଟ୍ରକ ବି ଲାଗସି କେଁ? ପ୍ରକୃତରେ କେତେ ଡଲା ମାଟି ଆଣିଥିଲେ ଗୋ ବାବୁ? ଆଗୋ ତିନି ଭାର ମାଟି ଯେ ପଡିଥିଲା। କାଁ ବୋଇଲ, କାଁ ବୋଇଲ ଗୋ ବାବୁ? ଆଗୋ ତିନି ଭାର ମାଟି ଗୋ ଯେ ପଡିଥିଲା। ହଁ, ହଁ। ସାବଧାନେ ଶୁଣ ମୋର ନବ ଛଇଲା। ଚାରି ଗୋଟା ଖମା ମୋର ପୋତା। ଆଗୋ କାଁ ବୋଲଛ? ଏ ବାବୁ, ବାବୁ ରେ ମୁକୁନ୍ଦ, ଏଟା ତୋର କିଏ ରେ? ମାଝି, ମାଉସୀ ବୋଇଲି କୋ। କାଁ ବୋଲସୁ? କେବେ ନି କରମା, ମାଉସୀ ବୋଇଲି, କାଁ କର? କାଁ ବୋଲସୁ? ମାଉସୀ ବୋଲସି। ତୋରଟା ହଉଛେ ମା କର ମାଉସୀ, ମୋରଟା ହଉଛେ ମା କର ମାଝି। ହଲା ହୁଆ। ଆଗୋ ତିନି ଭାର ମାଟି ଗଜେ ପଡିଥିଲା। ସାବଧାନ ଶୁଣ ମୋର ନବ ଛଇଲା ଗୋ, ନବ ଛଇଲା। ଚାରି ଗୋଟା ଖମା ମୋର ପୋତା ଥିଲା ତ। ଆଓ ସଖା। ବାପରେ। ଖାଲି ଖୁମା ବୋଇଲେ ହେବା କେଁ ଗୋ ବାବୁ? ସେ ଖୁମା। ଆଗୋ ଚାରି ରୁଖା ଯେ ଲାଗିଥିଲା ଗୋ। ହଁ। ସତ୍ୟ, ଶାନ୍ତି, ଦୟା ଯେ କ୍ଷମା। କାଁ ବୋଇଲ? ସତ୍ୟ, ଶାନ୍ତି, ଦୟା, କ୍ଷମା, ସେ ରୁଖାରେ ଚାରିଟା ଦୀପ ଲାଗିଥିଲା। କ୍ଷମା ଖୁମି ବୋଲୁଛ କେଁ ବୋଲୁଥିନି ନ? ସତ୍ୟ, ଶାନ୍ତି, ଦୟା ଏବଂ କ୍ଷମା ବୋଲୁଛ। ହଏ, ହଏ। ଓ ଚାରିଟା ଖୁଟା ଏଟା। ହଏ। ହଁ, ହଁ। ଆଗୋ ବ୍ରହ୍ମାଙ୍କର ପଇତା ଆଣିନ ଗୋ ଧନ। କାଁ ବୋଇଲ? ବ୍ରହ୍ମାଙ୍କର ପଇତା ଆଣିନ ଗୋ ଧନ। ରୁଖାରେ ଲଗାଇଲେ ଶୁଣ ତୁଇ ଠିକ ବିଦୁ ବଦନୀ ରସ ରଙ୍ଗିନୀ, ଶୁଣ ଶୁଣ ଗୋ ପରାଣ ମିତ। ପୁରା ସଭେ ଆଜ୍ ପୁରା ରିସେ କରି ଅଛ, ସବ୍ ଚୁପ୍ ଅଛ। ତେଣୁକରି କାଣା ହେଇଛେ? ଚାରିଟା ଖମ୍ମା ଗଡ଼ା ହେଲା। ଶଲା ବିଧା କିଏ ମାରିଥିଲା? କିଏ ମାରିଥିଲେ ଗୋ ବାବୁ? ମଲା ଭାର କିଏ ନେଇଥିଲା? କେନ୍ ବ୍ରାହ୍ମଣ ହସ୍ତ ବନ୍ଧନ କରିଥିଲା? କେନ୍ ବାଦ୍ୟ ବାଜିଥିଲା? ହଁ। ଭୋଜି କାଣା ହେଇଥିଲା? ଭୋଜି ବୋଇଲା ତ ଦୁଇ ଦନ୍ତିଆଟା, ଚାରି ଦନ୍ତିଆଟା ମାରିଥିଲା, ହଁ। ଦୁଇ ଦନ୍ତିଆଟା ମରା ହେଇଥିଲା। ଆଗୋ ବାବୁ, ଇଆଡ଼େ ଶୁନ, କାଣା ରାଧା କୃଷ୍ଣ ବିବାହରେ କାଣା ହେ ଦୁଇ, କାଣା ବୋଇଲେ, କାଣା ବୋଇଲେ? ଓ, ଦୁଇ ଦନ୍ତିଆ କିମ୍ବା ଚାରି ଦନ୍ତିଆଟା ମାରିଥିଲେ ବୋଲଛନ୍। ହଏ। ଦେଖ ଆଜ୍ଞା ମାନେ ସଭେ ଶୁନୁଥ, ହେ ରାଧା କୃଷ୍ଣଙ୍କ ବିବାହରେ ଏମାନେ ଗର୍ରା ମେଲଛା ପରେ ମାରୁଛନ୍। ତୁମେ ଭଗବାନ କି କାଣା ଗୋ ତୁମେ? ହବ, ଇହାଦେ ବିହା ହେଲା ବେଲେ ଦେଖବୁ ତ କେଡ଼େ କେଡ଼େ ମେଲଛା ମାନେ ମାରୁଛନ୍ ପୁରା। ଏ ମା, କଥା ଶୁନ। ଅଣ୍ଡା ବି ଟିଫିନ ଦେସନ୍ ଆମ ଆଡ଼େ। ଆଚ୍ଛା ରହ। ତ କାଣା ହେଇଛେ ଜାନିଛ? ଆଗୋ ନାରଦଙ୍କର ବୀଣା ବାଦ୍ୟ ଶବଦ ଗୋ, କମ୍ପିଥିଲା ଏ ତିନି ନାଦ। ପୁରା ଦେଖେଇ ଦେ ବେଟା। ଆଗୋ ମଧୁ ଯେ ବ୍ରାହ୍ମଣ ହସ୍ତ କଲା ବନ୍ଧନ। ମଧୁ ବ୍ରାହ୍ମଣ ହସ୍ତ ବନ୍ଧନ କଲେ, ଶୃଙ୍ଗ ବିଦ୍ୟା ଦେବୀ ଆସିକି ଜାତକ ଫିଟେଇଥିଲେ। ଆଗୋ ମଧୁ ଯେ ବ୍ରାହ୍ମଣ ହସ୍ତ କଲେ ବନ୍ଧନ, ଭୋଜି ହୋଇଥିଲା ଗୋ ଲବଣୀ ଘୃତ। ଲବଣୀ ଘୃତ ବୋଲେ ଦହି ମହି ଭୋଜି କରାହେଇଥିଲା। ଓ, ଇହାଦୁ ତମେ କହୁଥିଲ ଭଗବାନ ସଭାରେ ଯେ ଦୁଇ ଦନ୍ତିଆ କିମ୍ବା ଚାରି ଦନ୍ତିଆ ବୋଲୁଥିଲ। ୟା ଦହି ମହି ଦେଲେ ବୋଲଛ। ଏଗୋ ସୁରେ, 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 ସେ ଜିନିଷ କେମିତି? ମା, କଥା ଶୁଣ। ଆଗୋ ଭୋଜି ହୋଇଥିଲା ଲବଣୀ ଘୃତ ଗୋ। ବିଦୁ ବଦନୀ ଗୋ, ବିଦୁ ବଦନୀ ମାଇ, ବିଦୁ ବଦନୀ ମାଇ ପରାଣ ମିତ ଗୋ। ତୋର ଲାଗି ଧନରେ ମୁଇଁ ପାଗଳ ହେଲି ନା। ସଖା, ବେଦୀ କେନ ବନା ହେଇଥିଲା ବେଦୀ? ରାଧାକୃଷ୍ଣ ବିହା ହେଲା ବେଲେ ମୁହୁଁ କେନ୍ ଆଡ଼େ ଥିଲା? କିଏ ଶଲା ବିଧା ମାରିଥିଲା, ଆର୍ କିଏ ମଲା ବାହାରେ। ତେଣୁକରି ଆଗୋ ଖେମା ଶଳା ବିଧା ମାଇଲା, ବଟୁ ମଉଲା ଭାର ନେଲା। ଖେମା ଶଳା ବିଧା ମାରିଥିଲେ, ଆର୍ ବଟୁ ମଉଲା ଭାର ନେଇଥିଲେ। ଆଚ୍ଛା, ଆଚ୍ଛା। ଆଗୋ 64 ଗୋ ବନ୍ଧାରେ ବେଦୀ। ଏ ରାଧା କୃଷ୍ଣ, ରାଧା କୃଷ୍ଣ ବିଭାର ଗାଦି। ଆଗୋ ବିଭା ହେଲା ବେଲେ ଗୋ ସେଇ ବେଦୀ ଶାଲେ, ସେଇ ବେଦୀ ଶାଲେ। ମାଇ ଗୋ ପୂର୍ବ ଦିଗ ଥିଲା ଦୁହିଁଙ୍କର ମୁଖ। ବିଦୁ ବଦନୀ ମାଇ ପରାଣ ମିତ ଗୋ, ପରାଣ ମିତ ଗୋ, ପରାଣ ମିତ। ତୋର ଲାଗି ଧନରେ ମୁଇଁ ପାଗଳ ହେଲି ନ। ତେଣୁକରି ଖେମା ଶଲା ବିଧା ମାରିଥିଲେ, ବଟୁଣା ମଉଲା ଭାର ନେଇଥିଲେ। ଯେନ୍ ଜାମଡାଲର କଥା କହୁଛ, କାଁ ହେଲା ଯେ ବିହା ବେଦିରେ ଜାମଡାଲ ପକାସନ୍, ଅନ୍ୟ ଡାଲ ନି ପକନ୍? ତିନ୍ ଖଣ୍ଡ ଡାଲ, ତିନ୍ ଖଣ୍ଡ। ହେନ୍ତା କେଁ? ହଉ, ଠିକ ଅଛେ, ତାହେଲେ ମନ ଦେଇକରି ଶୁନ। ଆଗୋ ବିଶାଖା ଗୋ ଗାଲ ସେକିଲା, ଦୂତୀ ପଲା ଯେ ବୁହି ଥିଲା ଗୋ ମୋର ନବ ଛଇଲା। ବ୍ରହ୍ମା ବିଷ୍ଣୁ ଶିବ ତିନି ଗୋ ସଜନୀ, ତିନି ଗୋ ସଜନୀ, ତିନି ଖଣ୍ଡ ଡାଲ ହୋଇଥିଲେ ତ ବିଦୁ ବଦନୀ ମାଇ ପରାଣ ମିତ ଗୋ। ଶୁଣ ରାଧା କୃଷ୍ଣର ବିବାହ ଚରିତ୍ର, ଶୁଣ ରାଧା କୃଷ୍ଣର ବିବାହ ଚରିତ୍ର। ବିଦୁ ବଦନୀ ମାଇ ପରାଣ ମିତ। ତେଣୁକରି ଆଗ ତମ ପକ୍ଷରୁ ଗୋ ଆଠ ଜଣ, ଆମ ପକ୍ଷରୁ ଗୋ ଆଠ ଜଣ। ଅଷ୍ଟ ସଖୀ ଯେତେ ହୁଲହୁଲି ଦେଲେ ଗୋ, ହୁଲହୁଲି ଦେଲେ। ବୋଲନ୍ତି ଦୁହେଁକୁ ଗୋ ହେଉ ପ୍ରାପତ। ବିଦୁ ବଦନୀ ମାଇ ପରାଣ ମିତ ଗୋ, ପରାଣ ମିତ ଗୋ, ପରାଣ ମିତ। ଆଗୋ ବିଦୁଗ୍ଧ ଚିନ୍ତାମଣି ଯାଇ ଦେଖ, କୁହୁକ ପୁରାଣ ଗୋ ପଢ଼ି ଦେଖ। ହେବ ଜ୍ଞାନୀ ନରେ ଖୋଜି ଦେଖ ଥରେ ହୋ, ପଢ଼ି ଦେଖ ଥରେ। ପଢ଼ି ଦେଖ ଗୀତା ରତ୍ନାକର ତ। ବିଦୁ ମୋର ପରାଣ ମିତ ଗୋ, ପରାଣ ମିତ ଗୋ, ପରାଣ ମିତ। ମାଇ ଗୋ ମୋର ମୌନାବତୀ ଗୋ, ମୌନାବତୀ ଗୋ, ମୌନାବତୀ। ଏ ତୁମେ ଯାହା ପଚାରିଲ କହେ ଝଟତି, ତୁମେ ଯାହା ପଚାରିଲ ଗୋ କହେ ଝଟତି। ମାଇ ଗୋ, ମାଇ ଗୋ ମୋର ମୌନାବତୀ ଗୋ, ମୌନାବତୀ ଗୋ, ମୌନାବତୀ।